ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት 8 ኖቨምበር ሰነት 2023 ዱሉይ ለሀለ አክባር ልቀርብ እግልኩም። አድም አብ ሐሪሽ አና። ከሰልፍ ርእስ አክባር። እት ባጽዕ ስያሐት ከርስ እግል ትጠወር እብ መቅርሕ እግል ልትሸቀ ክምሰል ቡ ትሸርሐ። እት ምዴርየት ናቅፋ ከደማት ዓፍየት እግል ወጀዶት ካድም ገብእ። እት መዲነት ከረን ፈህም ደረሰ ዲብ ቃኑን ዳፍዖት ጀራይም ለአወቅል መሓደራት ልትሀየብ። እስራኤል እት ቅብለታይ ቃዛ ለልትረከብ ሰዋትር ሐማስ ክምሰል ራቀበት ትሸሬሕ። እት ምፍጋር ጸሓይ ሱርያ ዲብ ሀለ መዐሳክር ዴሽ አሜሪካ ህጁማት ጀራ። እት ዲሞቅራጥያይት ጅምሁርየት ኮንጎ እብ ሰበብ ሕሩባት መሻክል እንሳንየት ጀረ ሀላ። ምን አርእስ አክባር ዲብ ተፋሲሉ። ስያሐት ከርስ እግል ትጠወር እብ መቅሬሕ እግል ልትሸቀ ክምሰል ወጅብ፣ ቅስም ስያሐት አቅሊም ቅብለት በሐር ቀያሕ ምስል ሰብ መአሰሳት ወሃይበት ከደማት መዲነት ባጽዕ እተ ወደየ ህድግ ሸርሐ። ተፋሲል እሊ ከበር ምን ሓምድ አቡበከር እግል ልተላሌ እግልኩም ቱ። ስያሐት ከርስ እግል ጠወሮት እብ መቅሬሕ እግል ልሸቄ ክምሰል ወጅብ፣ ቅስም ስያሐት እቅሊም ቅብለት በሐር ቀያሕ ምስል ሰብ ሙአሰሳት ወሃይበት ከደማት መዲነት ባጽዕ እት ዮም 7 ኖቨምበር እተ ወደዩ ህድግ አትፋቀደ። ወኪል ቅስም ስያሐት አሰይድ ሙሰ እብራሂም እተ ሀበዩ ሸሬሕ፣ ጋሻ ሳፊ ወሻፍግ ከደማት እግል ልርከቦ ሃይበት ከደማት፣ ምህነት ባቅዐት ለተዐንደቀት ቅወት በሸር እግል ለህሌ እለን ሙሁም ክምቱ እት ሸሬሕ፣ ከደማት ስያሐት እብ ነውዕየቱ ወደረጀቱ እግል ልትሓየስ፣ እብ መዓወነት ውዛረት ስያሐት፣ ኮንፈደራልየት ሸቃለ ኤሪትርያ ወብዕዳም ሰብ ሽርከት ተእሂል ክምሰል ልትነዘም፣ ፈሀም ሙጅተመዕመ እግል ወሰዖት ሙሓደራት ክምሰል ልትሀየብ ወደሐ። በቃዐት ሙአሰሳት ሃይበት ከደማት ስያሐት እግል ልትሐፈዝመ መታብዐት ክምሰል ገብእ ለሸርሐ አሰይድ ሙሰ፣ ሙአሰሳት ሃይበት ከደማት እተ ትትሐዘ ደረጀት እግል ልብጸሐ ጅህድ ሕበር ክምሰል ለትሐዜ ሐበረ። ሙዲር መዲነት ባጽዕ አሰይድ ሀይሌ አስፈሀ እብ ተረቱ፣ እተ እቅሊም ለሀለ አርዛቅ ዓዳት፣ ጠቢዐት፣ አሳር ወታሪክ፣ ምስል መስኩበት እንደ ተሓበረ ፍንቱይ ምሕል ስያሐት ክምቱ እት ሸሬሕ፣ ብንየት ተሕትየት እግል ትትሓየስ ወናይ ሕበር ፈሀም እግል ለሀለ ክምሰል ወጅቡ ወደሐ። ሙሽተረከት እብ ተረቶም ከደማት ሳፊ እግል አከዶት ለቦም ቱ መዳላይ እት ለአክዶ፣ እብ ኮንፈደራልየት ሸቃለ ኤሪትርያ ወብዕዳም ሰብ ሽርከት ለልትሀየብ ሙሓደራት አተላላይ እግል ለህለ እሉ ፋነው። ሐምደካ ሓምድ አቡበከር። እት ምዴርየት ናቅፋ፣ አሳስያይ ከደማት ዓፍየት እንደ ትወጀደ፣ መንገፎ መዋጥኒን እግል አድመኖት ጅህድ ትሩድ ገብእ ክምሰል ሀለ፣ መክተብ ዓፍየት ናይለ ምዴርየት እተ ወደዩ ጌማም ሸርሐ። ዶር መሻረከት መዕያ ዲብ አከዶት ዓፍየቱ ለተሐፈዘት መጅተመዕ ለለአትሐዘ ክምሰልቱ ለሸርሐ መስኡል ነዳፈት ድዋር እስብዳልየት ናቅፋ አሰይድ ምክኤል ገብረእዝጋብሄር፣ ዲብ መንገፎ እም ወጅናሃ፣ ቀደም ወሐቆ ወሊድ ክምሰልሁመ፣ አብደዮት ዐዋዲ ዴራይ ወአብዕድ እቱ ለገብአ አትፋዝዖት ለትትሐመድ ፍገሪት ትትረከብ ምኑ ክምሰል ህሌት ወደሐ። መስኡል እዳረት ወማልየት እስብዳልየት ናቅፋ አሰይድ ዮናታን ወልዱ እብ እንክሩ፣ አሳስያይ ራዐዮት ዓፍየት እግል ወሰዖት ወተቅይር ጠቢዐት እግል አምጽኦት፣ እብ መዓወነት ሰብ ሽርከት ሽቅል ወልጅነት ዓፍየት ወምዴርየት ዲብ መዳርስ ወሸዐብ ለገብአ መሓደራት ወአትፋዝዖት ስርጉል ክምሰል ዐለ ዲብ ለአክድ፣ ዕልብ ናይላ ዲብ መራክዝ ዓፍየት ለወልደ እማት እብ ፍንቱይ ዐቦት ክምሰል አርአ ሐበረ። እት መዲነት ከረን ፈሀም ደረሰ ምግባይት ወካልአይት ደረጃት ተዕሊም ዲብ ቃኑን ዳፍዖት ጀራይም ወብቆት እግል ወቀሎት ዲብ ዮም 7 ወ8 ኖቨምበር መሓደረት ተህየበት። ቃይድ ካልኣይ መርከዝ ፖሊስ ትሌንቴ አመናይ ዘውዴ እግል ደረሰ እተ ለሀበዩ ሸሬሕ፣ ጀራይም ወአክጣእ እግል አንቀሶት ፈዛዐት መጅተመዕ እብ ዓመት ናይ ደረሰ ህዬ ፍንቱይ አህምየት ክምሰል በ ዲብ ወዴሕ፣ እት አርዋሕ ወመምተለካት መደረት ዐባይ ለአጀረ ለሀላ አክጣእ እግል ሸነኮት ደረሰ እብ ፈዛዐት እግል ልሻርኮ አተንበሀ። ትሌንቴ አመናይ እንዴ አትላ፣ ዲብ ሐሸሞት ቀዋኒን ትራፊክ እብ ደረሰ ለትትረአ ሀመሌ፣ ዲብ ፈስር ለልትሀየብ መሓደራት እብ ዋጅብ እንዴ ፈህመው ዶሮም እግል ለአግዱ አትፋቀደ። ዲብ ደንጎበ ትሌንቴ አመናይ ዲብ ሐረት መዳርስ ወበረ ምኑ፣ ምን አከይ አደብ እግል ልትጀመሎ፣ ክምሰልሁመ ምስል ፖሊስ ዲብ ልትሳደው፣ እት አድመኖት ሰላም ወመስኩበት ድዋራቶም እግል ልክደሞ ትፋነዮም። ደረሰ እተ ሀበወ አራእ ክእኒ ለመስል መሓደራት ዲብ ሐሸሞት ቃኑን ምህመት ሰበት ቡ፣ አተላላይ እግል ለሀሌ እግሉ ትፋነው። ለመሓደረት አስክ ዮም 10 ኖቨምበር እግል ተአተላሌ ክምሰልቱመ እሙር ህላ። እት ምዴርየት ዐዲ ቀይሕ ፈዛዐት ደረሰ ዲብ ዐዋዲ ዴራይ እግል ወቀሎት ለአመመ አትፋዝዖት ገብአ። እተ ምን ዮም 24 ኦክቶበር አስክ ዮም 2 ኖቨምበር ዲብ ሐምስ መዳርስ መአንብታይት ወምግባይት ደረጀት ለገብአ አትፋዝዖት ናይ ዶሉ መስኡለት መሕበር ወጠን አዋልድ አንሳት ኤረትርያ እተ ምዴርየት አሰይደ ትርሓስ አውዐሎም፣ ዲብ ዐቦት ወዓፍየት አዋልድ ሽንርብ ለልሐድግ ህዳይ ንእሽ ወክሽቦ እበ ከስስ ሸርሕ ሀበት። አዋልድ ዐቦተን ወዐቦት መጅተመዐን እግል አከዶት፣ አስክ ለትወቀለት ደረጀት ተዕሊም እግል ለአተላልያ ለሐበረት አሰይደ ትርሓስ፣ ምን መድረሰት እንደ አትካረምከ ለገብእ ህዳይ መደረቱ ክምሰል ትበዜሕ ወደሐት። አዋልድ እትለ ጋሪት እለ ፈዛዐተን እንደ ወቀለያ እግል ልጋብሃሀ ወዓይላት እብ መትሐሳር ለዴራይ ዐዋዲ እግል ለአስርቶ ትፋኔት። ስካን ሽቢህ መዲነት ጸሮና ነዳፈት ድዋሮም እንደ አከደው፣ ለልዐዴ ሕማማት እግል ዳፍዖት ለአመመ ወራታት ኬወ ወደው። ለእብ መዓወነት ሸቃለ ሕኩመት፣ ደረሰ ወብዕድ ክፍፍል መጅተማዕ ለትሰርገለት ኬወ፣ አግደ ዲብ ነዳፈት ድዋር ለአተንከበት ዐለት። መስኡል ዓፍየት መዓያ አሰይድ አድሐኖም መዋእል እግል ኤሪና እተ ለሀበየ ሐብሬ፣ እት ክል ምዕል 350 ለገብእ ነሐር አዳም እተ ካድም እት ልትከሰእ ለበርናምጅ ክምሰል ትሸቀ ሐበረ። እብ ጀሀት ብዕደት፣ ስካን ሽቢህ መዲነት ጸሮና እብ መባደረት ኖሶም 56,200 ናቅፋ እንደ አትፋገረው፣ ዲብ መርከዝ ዓፍየት ጸሮና ካርብ ለዐለ ምስትርሓት እግሉ አትሳነው። እተ ወራት፣ ፈሬዕ ውዛረት ዓፍየት አቅሊም ግብለት ክምሰልሁመ ክፍፍል ዴሽ 55፣ 14 ወ36 ዶር ሰኒ ክምሰል አግደው ወኪል ኤሪና ምነ ምዴርየት ሐበረ። ሓይሳም ወሓይሳት ሐቆለ መዐደይት ህዬ፣ እብ አክባር ካርጅ እግል አቅብለኩም ቱ። እት ቅብለታይ ቃዛ ለልትረከብ ሰዋትር ሐማስ ክምሰል ራቀበቱ አተመረት። ዴሽ እስራኤል ዲብ ቅብለታይ ቃዛ ለሀለ ሰዋትር ሐማስ ክምሰል ራቀበ ወአህዳፍ ናይለ ሐረከት ክምሰል ደመረ እተ ሸርሕ ዲቡ ለሀለ ወክድ፣ ዮም 8 ኖቨምበር እበ አጅረዩ ህጁማት ዐስሮታት ክምሰል ቀተለውመ እሙር ህላ። እብ አሳስ እሊ፣ አስክ እለ እበ እስራኤል ለወዴቱ ህጁማት ናይለ ትቀተለው ፈለስጢንይን ዕልብ ሐድ 10,500 ክምሰል በጽሐ፣ ሰብ መቅደረት ዓፍየት ናይለ ቅጣዕ ሕቡራም ህለው። ዝያድ 4,200 ምን እሎም አጀኒት ዲብ ገብኦ፣ ዝያድ 2,700 አንሳት ክምሰልተን ለሰብ መዝ እብ ተውሳክ ሕቡራም ህለው። እሊ ክእነ ዲብ ሀላ፣ ዲብ ፍንጌ ዴሽ እስራኤል ወናይ ልብናን ሕዝቡላህ እበ ገብእ ለሀላ ህጁማት ሰዋሪክ ክምሰል ዜዳ ትሸርሐ። ሕዝቡላህ ክምሰል ረድ ፍዕል ናይላ እስራኤል ዲብ ዮም 6 ኦክቶበር ለሐረሰቱ ህጁማት፣ እት ዮም 7 ናይላ ዘከረ ወሬሕ 20 ህጁማት ሰዋሪክ ክምሰል አጅረ ልትአመር። እብ አሳስ ሰብ ሰልጠት አምን ልብናን አስክ እላ፣ እብ ህጁማት እስራኤል ዝያድ 60 አንፋር ሕዝቡላህ ወ10 መዋጥኒን ክምሰል ቀተለው ልትሐበር ሀላ። ዲብ ዮም 7 ኖቨምበር ዲብ ምፍጋር ጸሓይ ሱርያ ዲበ ሀላ መዐሳክር ዴሽ አሜሪካ ህጁማት ክምሰል ጀራ ውካለት አክባር ሺንህወ ሐበረት። እሊ ዲብ ድዋራት ዴር አልዙር ለቀንጸ ህጁም፣ እሊ መስል ህጁማት ወዱ ለጸንሐው ምስል ኢራን ትርድት ዕላቀት ክምሰል ቦም ላልትሸርሖ ሚሊሻታት ለወደዉ እግል ልግበእ ክምሰል ቀድር ልትሸረሕ ሀላ። እተ ሐልፈየ አምዔላት ቅሩብ ዲብ ቅብለታይ ወምፍጋር ጸሓይ እንክራት ሱርያ ብኑይ ዲበ ሀለ መዐሳክር አሜሪካ እሊ መስል ህጁማት ክምሰል ገብአ ዲቡ ለልትዘከር ቱ። እምበል እሊመ ዲብ ዮም 7 ኖቨምበር ዲብ መዲነት አርቢል ዒራቅ ለልትረከብ መዐስከር ዴሽ አሜሪካ ሀድፍ ለወደ ህጁማት ጣኢራት ሙሰየር ክምሰል ገብአ ውካለት አክባር ሺንህዋ እብ ተውሳክ ሕብርት ህሌት። እት ዒራቅ ለመርከዞም ምስል ኢራን ዕላቀት ሰኔት ክምሰል ቦም ለልሸርሖ ሚሊሻታት መስኡልየት ናይለ ጀረ ህጁም ራፍዓም ህለው። አሜሪካ እተ ሐልፈ ወክድ ክምሰል ረድ ፍዕል ናይለ ዲብ ሱርያ ወዒራቅ ለሀለ መዐሳክራት ቱ ለጀረ ህጁማት፣ እት ሱርያ ዲበ ሀላ አህዳፍ ኢራን ወሕዝብላ ክምሰል ሃጀመት ለልትዘከር ቱ። እት ዲሞቅራጥየት ጅምሁርየት ኮንጎ ለአተላለ እበ ሀላ ነዐር፣ ሸዐብ እብ ብዝሐ እተ ሳክኑ ለሀላ ድዋራት አቅሊም ቅብለት ኪቩ፣ ድቁብ መሻክል እንሳንየት ክምሰል ሰበበ ልትሸረሕ ሀላ። ሐሽም መሰላሕ M23 አስክ ለዐቤት መዲነት ጎማ ለሄርር ክምሰል ሀላ ለአከደ ተቃሪር፣ ዲብ አርወሐቶም እንደ ፈርሀው ናይላ ትሸዐተረው መደንይን ዐደዶም ሚልዮን ባጽሕ ክምሰል ሀላ ተሐበረ። ዴሽ ሕኩመት ምስለ እተ ዐድ ፍሩር ለሀላ ዴሽ ሕፍዝ ሰላም መነዘመት መጅልስ ቅራን እብ መትዓዋን ዲብ አግዳም መዲነት ጎማ ዕስኩር ክምሰል ሀላ ህዬ ልትሸራሕ። እምበል እሊመ፣ M23 ወብዕዳም እተ አቅሊም ለልትሐረኮ ስሉሓም ሐሽምት ህጁማቶም እድቁባም ክምሰል ህለው ልትሐበር። ሓይሳም ወሓይሳት አክባር እግል ለሐልፌኩም አርእሱ እብ ድግማን። እት ባጽዕ ስያሐት ከርስ እግል ትጠወር እብ መቅሬሕ እግል ልትሸቄ ክምሰል ቡ ትሸርሐ። ዲብ ምዴርየት ናቅፋ ከደማት ዓፍየት እግል ልትወጀድ ካድም ገብእ። እት መዲነት ከረን ፈሀም ደረሰ ዲብ ቃኑን ዳፍዖት ጀራይም ለአወቅል መሓደራት ልትሀየብ። እስራኤል ዲብ ቅብለታይ ቀዘ ለልትረከብ ሰዋትር ሐማስ ክምሰል ራቀበት ትሸሬሕ። ምፍጋር ጸሓይ ሱርያ ዲበ ሀለ መዐሳክር ዴሽ አሜሪካ ህጁማት ጀሬ። እት ዲሞቅራጥያይት ጅምሁርየት ኮንጎ እብ ሰበብ ሕሩባት መሻክል እንሳንየት ሳድፍ። አክባር ዲላ ተምም፣ ደሐን መየው።